ሰላምትና ትብጻሕኩም ምትረይ መቅረብ እንደገኩም በርናምጅና ታብዕ ለህሌኩም ሓይሳም መተቕበለት ቴሌቪዝዮን ኤርትርያ እንዳትለይኩ ኣኽባር ቀድም ግልኩም። እሰልፍ የለ ዓባይ ኣርእሱም። እዳረት ግማመት ለረከዘ ማሕበር ጎማት ሰርገላ። ፈሀም ቫይረስ ኮሮና ግሊዚ ሊካ ትትቀደም። እት ሙዴርየት ሓጋት ወዕለ ዓፍየት ድዋር ሰርገላ። እት ቻይና ዕልብ ዕረይ ቫይረስ ኮሮና ወስክ። ኢመስኩበት ሙዳእ ጸሓይ ኣፍሪቃ ጀኒት ዕረይ ትወዴ። እት ጀዛይር ካሪብያን 70.7 ሬክታር አንቀጥቀጢ ናርድ ሳደፋ። ኣርድ ኣርእስ ለኣኽባር ታባ ጸናሕኩም፣ እዚ ዲብ ተፋሲሉ። እብ ፈርዕ ድዋር ኣቅሊም ምግብ ለትነዘማ እት እዳረት ግማመት ወዕቅበት ድዋር ለረከዛ ማሕበር ጎማት እት ዮም 29 ጃንዌሪ እት ኣስመራ ትሰርገላ። ወዚር ኣርድ ማይ ወድዋር ኣሰይድ ተስፋይ ገብረስላሴ እተ ለኣስመዐ ከሊመት፣ ኣህምየታት ሓደሶት መትነፍዖት ግማመት እት ነዳፈት ድዋር ዲብ ሸርሕ፣ ሸዓብ ዲብ ጄቀቆት ወእዳረት ግማመት ፈዛዓት እግል ለዓበ ትፋና። እተ ምናሰበት ታየኖት ወጌማም ድዋር፣ ሽኡን እዳረት ግማመት ይብስት እት ኣቅሊም ምግብ፣ ኣስባብ ወመደረት ክስሐ ድዋር፣ ክምሰልሁመ እዳረት ርስሕት ፌሻይት እታ ልብል ኣርእስ ለረከዘ ወራቅ ሕፍዝ ቀደመ ወንቃሽ ገብአቱ። መሽተርከት ህይ ኣምር መጅተማዕ እት ወቀሎት ወሳእል እዕላም ለልትሀየብ ሐብረ እግል ልተላሌ፣ ኣስክ ከርስ ዐድ ለለአተ ፌስታል መራቅበት እግል ትግበአቱ፣ ይብስት ወፌሻይት ግማመት እግል ሸነኮት ወልክፈት ለሰደ ማል ካፊ እግል ልፍገር እግሉ ፊና ቀርበት። ዲብ ኣድመኖት ነዳፈት ለልትረአ መሻክል ሐል እግል ልግበእ እግሉ፣ እብ ደረጀት ኣቅሊም ጅህድ ገብእ ክም ጸንሐ ለሐበራ መመቅርሓይ ሸቅል እዳረት ኣቅሊም ምግብ ኣሰይድ ዘርኢት ተወልደብርሃን፣ እትሊ ወክድ ልትረአ ለሀላ ብዝሐ ፌስታል መራቅበት ትርድት እግል ትግበእ ዲቡ ክምሰልቱ ኣከደ። ውዛረት ዓፍየት ፈሀም ሸዓብ እብ ክሱስ ለምን ወርሕ ዲሴምበር ሰነት 2010 እት መዲነት ውሃን ቻይና ለትረአ ወአስክ ብዝሓት ድወል ለአሰሕብብ ለሀላ ምን አስል መጅሙዓት ሜሪስ ወሳርስ ለልትበህል አጅናስ ቫይረስ ላቱ ኖቬል ኮሮና እግል ዚድ ተላኬት። እታ ውዛረት ሙዲር ዓም ቅስም ዓፍየት መጅተማዕ ዶክተር ዓንደብርሃን ተስፋጽዮን ምስል ኤሪና እታ ወድያ መቃበለት፣ እት ሰነት 1960 ለትፈረገት መጅሙዐት ኖቨል ኮሮና ቫይረስ እት ደነግብ ለሐልፌና ወርሕ ዲሴምበር ሰነት 2010 እት ዕምር ዐዳጋ ንዋይ ለበ መዲነት ውሃን ናይ ቻይና ክም አወልወላ፣ አስክላ እብ ከአፎ ክም ለዐደ እክል ሕድ እምር ህሌት ክም አለቡመ አፍሀመ። ዶክተር ዓንደብርሃን፣ አሻይር እሊ ቫይረስ እበ ከስስ እተ ሀበ ሐብሬ፣ እሊ ሕማም ለጻብጥ ነፈር እክል ሕድ ክም ለቫይረስ ሜርስ ወሳርስ ለወድዩ ሐዝ፣ ሙሽክለት አተንፈሶት ወሕባጥ ሸነብእ ክም ለአርኤ፣ ምን ለሐማ ዲቡ ወክድ አስክ ለሐየሄ እት አዳም ብዕድ እግል ለዐድዩ ክምሰል ቀድር ሸርሐ። እብለ ለሕማም እብ ስዕለት፣ ሀጠሾት፣ ትምታመት፣ ሕሙም ለተምተመዩ አግርበት ክምሰልሁመ እብ ረሳሐት ሽንከደን ክም ለዐደ ሸክ ሰበት ሀላ፣ መርዓየት ሐማይም ወሰብ መቅደረት ዓፍየት፣ ዕማም አፍ፣ ጄንቲ ወብዕድ አላት መዳፍዓት እግል ልትነፈዖ ክም ቦም ወደሐ። ኖቬል ኮሮና ቫይረስ እታ ምን ክልኤ ሳምን ለልውሕድ ወክድ ምን ቻይና እንደ ሐልፈ እት አሜሪካ፣ አውስትራልያ፣ ፈረንሳ፣ ከነዳ፣ ታይላንዳ፣ ግብለት ኮርያ፣ ጃፓን፣ ጀዚረት ታይዋን፣ ሲንጋፖር፣ ቬትናም ወጀርመን ክምሰል ትረአ፣ እት ግዋሬና ኢትዮጵያመ ሸክ ለገብአ እቶም ሐምስ ነፈር እት ሐንተ መራቀበት ዓፍየት ክም ሀለው ሐብረ ርክብት ክም ህሌት ዶክተር ዓንደብርሃን ወደሐ። እሊ ቴለል እት ሕሳብ እንደ አቴት ውዛረት ዓፍየት ምስል ብዕድ አጅህዘት ሕኩመት እንደ ተዓወነት እት መከረይ ጥያራት እግል መሳፍረት ፍሑስ ትወደ ክም ህሌት፣ እት እስብዳልየት መጅተማዕ ቪላጆ ሄን መርከዝ ተሐቂቅ ለመረድ እዱሊት ክም ህሌት እንደ ሐበራ፣ እብ ለትፈናታ አቅራድ አስክ ቻይና ጋይሳም ለህለው መዋጥኒን ምስል ሰፋረት ኤረትርያ እት ቻይና እግል ልትጋመው እባ ትቀደረቶም ዲበ ሀለው እቱ መዳይን እግል ለአስብሮ ለአትፋቀደ ዶክተር ዓንደብርሃን፣ ምን ኤረትርያ አስክ ቻይና ወድወል ናይላ መንጠቀት ሌሃ ሰፈርያት ሓስባም ለህለው መዋጥኒን ሰፈርያቶም እግል ለአጅሎ ትላካ። ገሽለት ቫይረስ ኮሮና ምን ተአነብት አስክላ ቻይና ሌጣ 130 ነፈር እበ ሕማም እት መይቶ ቅያስ 6000 ብዕዳም ጻብጥ ክም ሀላመ ተቃሪር ዓፍየት ለአክድ። እት ሙዴርየት ሐጋት እት አህምየት ፈዛዐት ዲብ አድመኖት ዓፍየት ድዋር ለሀድጋ ዋዕላ፣ እት ዮም 27 ጃንዌሪ እት መዲነት ሐጋት ሰርገላ። እተ ዋዕላ እት አህዳፍ መትነፍዖት ምስትረሓት፣ አግቡይ ሸቅየቱ ወደማነታት ተላላዩ፣ ክምሰልሁመ ሕማም ጥጋዕ ወአብሳር ካፍሖቱ እቱ ለረከዛ ንቃሽ ፋይሕ ገብአ። መስኡል ዓፍየት ድዋር እት ሙዲርየት ሐጋት አሰይድ ሙሴ ገብረሂወት፣ አልመዶት መዓያ ለመርሐ ነዳፈት ድዋር እት አድመኖት ዓፍየት ለህሌት ለመንፈዐት ዛይደት ክምታ እንደ ሐበራ፣ ምን 61 ደገጊት ለሙዲርየት አስክላ ለ52 ስካነን ምስትርሓት እንደ ሸቀው እግል ልትነፈዕ እቡታም ክም ህለው፣ ለታርፍ ሀለ ደገጊትመ ደርብ ለሻቅያም ለህለው እግል ልተበዕ ልትከደም ክም ሀለ አከደ። አድመኖት ነዳፈት ማይ ወነብራ፣ ነዳፈት ቀነብያት ወነዳፈት ገሮብ ምን ለትፈናታ ዝያድ 80 ምእታይት ለገብእ ሕማማት ክም ዳፍዕ ለሸርሐ አሰይድ ሙሴ፣ እዳሪን ምን ገብኦ ወብዕዳም ለትከስሶም ጀሀት እት ተዕቢአት ምን ገብእ ወአድረሶት ሐዞቶም እግል ልወቅሎ ትፋና። መትከምካም ደገጊት እት መትነፈዖት ምስትርሓት ለቡቱ ዶር ለሸርሐ መመቅርሓይ ሸቅል ሙዲርየት ሐጋት አሰይድ ተክለሃይማኖት ሙሳኤል፣ እት ሰርገሎት ለልሰተት በራምጃት ዐማር እዳረት ሙዲርየት ክል ዶል መዓወነታ ክምሰል ትቀድም አከዳ። መሽተርከት እብ ጀሀቶም፣ እት ጥንቁል ለሐስ ትትለከፍ ለህሌት ግማመት እግል ትትመናዕ፣ መአሰሳት ሃይበት ክዳማት ምስትርሓት ነዲፍ እግል ለህለ እለን ወምስራሕ ለኢሸቅያ ዓኢላት እብ ቃኑን ሕበር እግል ልትጃዘያ ትፋነው። እተ ዋዕላ እዳሪን መመቅርሐ ሸቅል ናይ 15 እዳረት ደዋይሕ ሙዲርየት ሐጋት፣ ሜርሐት ዲያናት፣ ወካይል መጅልስ መሓብር ወጠን ወብዕዳም መካትብ ሕኩመት ሓድራም ዐለው። እት ሙዲርየት ማይ ምነ መሻረከት እት ዐገሎ ድራሰት እብ 8 ምእታይት ክምሰል ዐባ፣ መሻረከት አዋልድ አንሳት እግል አትመጣወሮት ሀይነ ዶር ዋልዴን እግል ትትወቀል ክም ወጅብ እት ዮም 22 የናይር እታ ለገብአ ህድግ ትሸርሐ። እተ እዳሪን ድዋራት፣ መስኡሊን መዳርስ ወመአሰሳት ሕኩመት ለሻረከው እቱ እጅትማዕ፣ ሙዲር ሙዲርየት ማይ ምነ አሰይድ አብርሃም ሀይለ፣ ዮም ዓመት እባ ለዐለት ከረም ዝያድ 12,000 ሄክታር እክል፣ ፍሬታት ወአዝርዕት ዜድ እት ደረጀት ሰኒ ክም ዐለው፣ እባ ለሳደፈት ዝላም አውል ላኪን ክም ተአዘ ሐበረ። ሸዐብ እት አስነዮት ጽርግያ እተ ክምሰልሁመ ሕፍዘት ማይ ወትርበት ለለአደምዕ ክዳማት ፊራሮ ክምሰል ወዳ፣ ዲብ ለትፈናታ ድዋራት ዝያድ 126,000 ሸትል ዕጨይ ክምሰል ትሸተላ ለሸርሐ አሰይድ አብርሃም፣ ሕርያን ለጅነት ዕሬ ኤታን ሽብህ መዲነት ማይ ምነ ፊራሮ ፍድኢት ያብሶ እታ ክምሰልሁመ ተእሂል ወአትፋዝዖት ድድ ኤዝየት ላቶም ለመድ ምና ለሰርገለው በራምጃት ክምሰልቶም አከዳ። መሽተርከት እብ ጀሀቶም ኸጥ ተለፉን ነዲፍ ለልሰተ ማይ፣ ሕዲና መአሰሳት ዓፍየት እታ ክምሰልሁመ መክተብ ዐድል እብ ኢሀለዮቱ ምነ አግደ መሻክል ክምሰልቶም እንደ ሐበራ፣ እባ ለትከስሶም ጀህት ሐል እግል ትግባእ ትፋቀደው። ፈርዕ ማሕበር ሙደርሲን አቅሊም ግብለት እት ሙዴርየት ደቀምሐረ እግል ለሀለው ሙደርሲን እት እዳረት ፈስል ወአዳብ ምህነት እንደ አተንከባ ዲብ ዮም 29 ጃንዌሪ ተእሂል ሀባ። ዲባ ተእሂል መስኡል ናይላ ፈርዕ መምህር ተኸስተ እያሱ ሀደፍ ማሕበር ወነሻጣቱ ለከስስ ተቅሪር ቀደመ። እት ፈርዕ ተዕሊም አቅሊም ግብለት መስኡል ጠወሮት መቅደረት አዳም መምህር ወልደጊዮርጊስ ሞጎሴ እዳረት ፈስል ወአዳብ ምህነት ለከስስ ደርስ ሀባ። መስኡለት ክዳማት ተዕሊም እት ሙዴርየት ደቀምሐሬ መምህር ርግበ ክፍለ እብ ጀሀታ ሙደርሲን እግል ደረሳሆም ረሕመት ወተርብየት ሰኔት እግል ለአርኡ ትፋኔት። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ዲባ እብ ቻይና ለሀለ ቄትላይ ቫይረስ ኮሮና ዕልብ ማይታም አንፋር ዝያድ 130 ወለቫይረስ ለዐዳ ዲቦም ህዬ ቅያስ 60,000 ክምሰል በጽሐ ተአመረ። ለበዝሐው እበ ቫይረስ ለትጸበጠው ህዬ ስካን ናይለ 11 ሚልዮን ሸዐብ ለነብራ መዲነት ውሃን ክምሰልቶም ሰብ ሰልጠት ቻይና ሕቡራም ህለው። ለሕማም እግል ጋብሆት ገብእ ለሀለ ጅህድ ፍገሪት ትትረከብ ምኑ ሰበት ይሀሌት፣ ለዕልብ እብ ዕጹፋት እግል ልወስክ ክምሰል ቀድር ለሰብ ሰልጠት ፈርሀቶም ሸርሕ ህለው። እሊ ክእነ ዲብ እንቱ፣ ጃፓን ምን ሕማም እንደ ፈርሀት እት መዲነት ውሃን ለነብሮ ምዋጥኒና አስክ ዐዶም እግል ለአቅብሎ ከጥወት ነስእ ህሌት። እብ ጀህት ብዕደት፣ ፊሊፒን፣ ካዛኪስታን፣ ፈረንሳ ወጃፓን ለብእተን ብዝሓት ድወል፣ ምን ቻይና አስክ ዐደን ለለአቱ ቤጽሐት ናይ ራቀቦት ወመዳፈዓት ወራታተን ድቁባት ክም ሀለያ ትሸርሐ። እምበል እሊማ፣ ድወል ረይም ምፍጋር ጸሓይ ሕዱደን ምስል ቻይና እግል ልደባእ እንቡታት ክም ሀለያ ልትሀደግ ሀላ። ቫይረስ ኮሮና እት መደት ሐጫር ኢትከረዐ ምን ገብእ፣ እት እድንያይት ዓፍየት ጨቅጥ ትሩድ እግል ልሰብብ ክምሰል ቀድር መኤምረት ዓፍየት ለሐዝሮ። እት ምውዳቅ ጸሓይ አፍሪቃ ትትረአ ለህሌት ኢመስኩበት ወደግሽ ስላሕ ለሰበበዩ፣ እትላ ሰነት እላ ዐደድ ለራድኢት ለልትጸበሮ አጀኒት እት 5 ሚልዮን እግል ሊዚድ ክም ቀድር መአሰሰት ሕቁቅ አጀኒት መነዘመት ምጅልስ ቅራን በህለት ዩኒሴፍ ሐዘረት። ደዓም ዐደድ ለአጀኒት ቅያስ 4 ሚልዮን ክም ዐላ ልትአመር። እት መንጠቀት ምውዳቅ ጸሓይ አፍሪቃ እብ ዓመት ቡርኪና ፋሶ፣ ማሊ ወኒጀር ህዬ እብ ፍንቱይ ክልቀት ለህሌት ረብሸት ሐርብ ወኢመስኩበታ ምን እንቡተት እላ ሰነት ጎነ ሌጣ ዝያድ 670,000 አጀኒት ምን መሳክቦም ክምሰል ትሸዕተረው ተቃሪር ናይላ መነዘመት ለአክድ። ምን ሐልፋ ሰኖታት ቅሩብ እታ መንጠቀት እት አጀኒት ጀረ ለሀላ ቅታል፣ ቃጫፍ፣ ዕምጽ ወብዕድ ጀራይም እዘይድ መጽእ ክምሰል ጸንሐ ለወደሐ ተቃሪር፣ እለ ዛሂረት እት ረአስ አጀኒት ክቡድ ጨቅጥ ነፍስያት ክምሰል አጅሬት ለአክድ። እብሊ ፈንጨጋር እት ቡርኪና ፋሶ ዝያድ 30 ነፈር እብ ስሉሓም ክምሰል ትቀተለው እሙር ሀላ። ማለ 28 ጃንዌሪ እት ጀዛይር ካሪብያን 7.7 ሬክታር ለቅያሱ አንቀጥቀጢን በህለት ርዕዳይ ምድር ሳደፋ። እብል ጠቢዐት ናይ ብቆት እት አዳም ለጀራ ደረር እሙር ምንማ ይሀላ እት መምተለካት ላታ ከሳር ብዝሕት ሱድፍት ክምሰል ህሌት ተአመረ። በለሊማ ለአንቀጥቀጢን ምድር ብቆት አምዋጅ ሱናሚ እግል ኢለሀርስ ሰበት ትትፈረህ አላፍ አዳም ምን መሳክቦም አስክ ብዕድ አካናት ልግዕዞ ክምሰል ህለውመ ለሐብረ ለአፍህም። ሰብ መቅደረት ዕልም ምድር እታ መጽእ አውካት ቅሩብ እታ ብሑር ወምሒጣት አምዋጅ ሱናሚ ድቁብ እብ ሰበብ እለ አንቀጥቀጢን እግል ልምጻእ ክም ቀድር ለሐዝሮ ህለው። እለ ዲብ ባካት በህለት ድወል ጀማይካ ወኩባ ለሳደፋ ደረር ጠቢዐት ቅያስ 10 ኪሎ ሜተር እት ከርስ ምድር ክምሰል ጀራ ለዕሎማ እፍሁማም ህለው። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።